ସୁଲଗ୍ନ ଏ ସୁଲଗ୍ନ, ଆରେ ଉଠ, ରାତି ପାଇବାକୁ ପରା ଅଳପ ବାକି, ଏମିତି ଶୋଇ ରହିଲେ ଚଳିବ? ସୁଲଗ୍ନ ଏ ସୁଲଗ୍ନ ଉଠ। ଇଶାନ୍ତ ବାବୁ ଆପଣ? ମୁଁ ଇଶାନ୍ତ, ମୁଁ ବି ଭାରି ଶାନ୍ତ, କିନ୍ତୁ ମୋ ଶାନ୍ତିକି ଯିଏ ମୋଠୁ ଛଡ଼େଇ ନେବାକୁ ଚେଷ୍ଟା କରେ, ମୁଁ ତା ପାଇଁ ହେଇଯାଏ ଅଶାନ୍ତ। କିନ୍ତୁ ଆପଣ ମୋ ବେଡ୍ରୁମ୍କୁ କାହିଁକି ଆସିଛନ୍ତି? ବାସର ରାତିକୁ ଉପଭୋଗ କରିବା ପାଇଁ ଆସିଛି। ହ୍ୱାଟ୍ ନନ୍ସେନ୍ସ, ଆପଣ କେମିତି ମୋ ବାସର ରାତି ଉପଭୋଗ କରିବେ? ଆପଣ କ'ଣ ମୋ ସ୍ୱାମୀ? ସ୍ୱାମୀ ହେବାକୁ ଇଚ୍ଛା କରୁଛି? କିନ୍ତୁ ଏମିତି ଅଭଦ୍ର ମୁଁ ତାଦ ପସନ୍ଦ ନୁହଁ। ଶଙ୍ଖା ସିନ୍ଦୁରର ରଙ୍ଗ ଲଗେଇ ତମେ ରଙ୍ଗନାଗରୀ ସାଜିଛ, ରଙ୍ଗନାଗର ସାଜି ମୁଁ ତମକୁ ସେ ରଙ୍ଗର ସାର୍ଥକତା ଦେବା ପାଇଁ ଚାହେଁ। ବଟ୍ ସରି ଟୁ ସେ ମିଷ୍ଟର ଇଶାନ୍ତ ସାମନ୍ତ ରୟ, ମୋ ରଙ୍ଗନାଗର ଆପଣ ନୁହନ୍ତି। ଯିଏ ହେଇଥିଲେ ସିଏ ନାହାନ୍ତି, ମୁଁ ହେଇଗଲେ ଅସୁବିଧା କ'ଣ? କି ଅଦ୍ଭୁତ ମଣିଷ ଆପଣ, ଇଏ କି ପ୍ରକାର ଜବରଦସ୍ତି? ଯିଏ ଜୋର ଜବରଦସ୍ତ ବାସର ଘର ଭିତରକୁ ପଶିପାରେ, ସେ ଇଚ୍ଛା କଲେ ଜୋର ଜବରଦସ୍ତ ବହୁତ କିଛି କରିଦେଇପାରେ, ମାନେ କିନ୍ତୁ ମୁଁ ସେସବୁକୁ ଇଚ୍ଛା କରେ ନା। ମୁଁ ଇଚ୍ଛା କରେ ଏକ ମଧୁର ମିଳନ, ଆଉ ଯୋଉ ମିଳନର ସ୍ୱାଦ ଅମୃତର ଅନୁଭବ ହେବ। ଦେଖନ୍ତୁ ଭଲରେ କହୁଛି, ଆପଣ ଏଠି ଚୁପଚାପ ଚାଲି ଯାଆନ୍ତୁ, ଆଉ ତା ନହେଲେ କ'ଣ କରିବ? ବାପା ଭାଇଙ୍କି ଡାକିବ? କିଛି ଲାଭ ହେବନି, କାହିଁକି ନା ମୋରି ନିର୍ଦ୍ଦେଶରେ ତମ ବାପା ଭାଇ ସେ ଚାରଜ କହ୍ନେଇ ଦାସକୁ ରାତି ଅଧରେ ବାସର ଘରୁ ମାଡ଼ ମାରି ବାହାର କରିଦେଇଛନ୍ତି। ଆଉ ସେମାନଙ୍କର ମଧ୍ୟ ଇଚ୍ଛା ତମେ ମୋତେ ସ୍ୱାମୀ ରୂପେ ଗ୍ରହଣ କରି ମୋ ସହ ବାସର କର। ଅସମ୍ଭବ ସମ୍ଭବ। ସୁଲଗ୍ନରେ ଜନ୍ମ ହୋଇଥିଲ ବୋଲି ତମ ବାପା ମା ତମ ନାଁ ଦେଇଥିଲେ ସୁଲଗ୍ନ, କିନ୍ତୁ ମୋ କଥାରେ ରାଜି ନହେଲେ କୁକର୍ମ କରି ମୁଁ ତମକୁ କୁଲଗ୍ନା ସଜେଇ ଦେବି। ଶାନ୍ତ ବାବୁ, ଶଙ୍ଖା ସିନ୍ଦୁର ହାତରେ ଥାଇବି, ତମକୁ ସମାଜରେ ସଜେଇ ଦେବି ଗୋଟାଏ ଚରିତ୍ରହୀନ ବେଶ୍ୟା। କିନ୍ତୁ କାହିଁକି, କ'ଣ ପାଇଁ ଆପଣ ମୋର ଏତେ ବଡ଼ ସର୍ବନାଶ କରିବେ? କି କ୍ଷତି ମୁଁ କରିଛି ଆପଣଙ୍କର? କ୍ଷତି ନୁହେଁ, ଆସକ୍ତି। ଆସକ୍ତି ମାନେ? ଉଛୁଳା ଯୌବନର ଆକର୍ଷଣ, ତମ ସୁନ୍ଦରୀପଣର ନିଦର୍ଶନ। ଇଶାନ୍ତ ବାବୁ, ତମ ଗର୍ବ ତମ ଅହଙ୍କାରର ପ୍ରତିରୋଧ। ଆସ, ଆଉ କାଳ ବିଳମ୍ବ ନ କରି ଏଇ ଶାନ୍ତର ବାହୁବନ୍ଧନକୁ ଆବେଗରେ ଚାଲି ଆସ। ଏଇ ଶାନ୍ତ ନ ହଉ ଅଶାନ୍ତ, ମିଳନର ଫଳାଫଳ ମିଳିଯାଉ ଅମୃତ। ତା ନହେଲେ ମୁଁ ତମକୁ ଧର୍ଷଣ କରିବି। ଜମା ସେ ଇଂରାଜୀ ଚୁବାନା ଶାନ୍ତ ବାବୁ, ଖାଣ୍ଟି ଦେଶୀ ଟୋକା ମୁଁ ବେଶୀ ଇଂରାଜୀ ଚୁବେଇବୁ ତ ତୋ ଓଠ ଦିଟାକୁ କାମୁଡ଼ି କାମୁଡ଼ି ରକ୍ତାକ୍ତ କରିଦେବି। ଇଶାନ୍ତ ନ ହଉ ଅଶାନ୍ତ, ମିଳନର ଫଳାଫଳ ମିଳିଯାଉ ଅମୃତ।
तो कई कड़े ना मोर भी तो किसी क्षति है से लोकटा हे भगवान कि भयंकर स्वप्न ये सुलग्ना ए सुलग्ना अरे उठ राति पाइबा को पर अल्प बाकी एमती शोई रहिले चलिबो सुलग्ना ए सुलग्ना उठ ईशांत बाबू आपण मुई शांत मु भी भारी शांत किंतु मो शांति कि जे मोठो छड़े नबा को चेष्टा करे मु ता पई हे जाय अशांत किंतु आपण मु बेडरूम को काई के आछंती पासर राती को उपभोग करबा पई आसी छी व्हाट नॉनसेंस आपण केबे मो पासर राती उपभोग करबे आपण कोन मो स्वामी स्वामी होबा को इच्छा करू छी किंतु एमिति अभद्र मु तादो पसंद नु शंखा सिंदूर रंग लगे तमें रंगनागरी साजि रंगनागर साजि मु तुमको से रंगर सार्थकता दवापाई चाहे बट सॉरी टू से मिस्टर ईशांत सामंत रॉय मो रंगनागर आपण नुहंती जी हेइथिले सीए नहंती मु होइगले असुविधा कौन कि अद्भुत मनुष्य आपण ये कि प्रकार जबरदस्ती जे जोर जबरदस्तम बासर घर भितर को पसी पारे से इच्छा करे जोर जबरदस्त बहुत किछि करि दे पारे माने कि मु से सब इच्छा करे ना मु इच्छा करे एक मधुर मिलन आ जो मिलन रो स्वाद अमृत रो अनुभव हेबो देखो तू भले रे कुचे अपन चुपचाप चली जांतु आ ता नहले कोन करिवो बापा भाईंगी डाकिवो किछि लाभ होबोनी कहीं मोरी निर्देश से तुम बापा भाई से चार तो कन्हई दास को राति अधरे बासर घर माड़ मारी बाहर कर दे इच्छा तमें मत स्वामी रूपे ग्रहण कर मो सह बासर कर असंभव संभव सुलग्न जन्म होइथिलो बोली तुम बापा माँ तुम ना दे सुलग्न कि मो कथ राजी नहले कुकर्म कर कुलग्ना सजाई देवी शांत बाबू शंखा सिंदूर हाथ में थी तुमके समाज में सजाई देवी गोटे चरित्रहीन बेस्या कहीं आपत बड़े सर्वनाश करेंगे कि क्षति मुझे आपण क्षति नुहे आसक्ति आसक्ति मान उछुला जौवन आकर्षण तम सुंदरीपणर निदर्शन ईशांत बाबू तम गर्व तम अहंकार प्रतिरोध आस अकाल विलंब न कर ईशांत बाहुबंधन को आवेगर चली आस ईशांत न हो अशांत मिलन फलाफल मिली जाऊ अमृत नो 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 इट कैन बी ता नहले मु तुमको धर्षण करी हे यू